ຄົນຢາກຮູ້ໄໝ ເມື່ອຊົນເຜົ່າປະໂກະແຕ່ງງານແລ້ວ ຕ້ອງນອນທີ່ບ້ານລ້າງນີ້ ສອງຜົວເມຍສອງຄົນ ໜຶ່ງອາທິດ ຫຼື ໜຶ່ງສັບປະດານະ. ວ້າວ ຮີດທີ່ແປກທີ່ສຸດກໍຄື ຖ້າຜູ້ໃດຈະແຕ່ງງານກໍຕ້ອງມາແຕ່ງທີ່ບ້ານຮ້າງ ແລະກໍອີກຢ່າງກໍຄືຕ້ອງລໍເຈົ້າສາວທີ່ບ້ານຮ້າງກ່ອນ. ຂອງຊົນເຜົ່າປະໂກະກະ ຖ້າໃຜຈະແຕ່ງງານຕ້ອງມາລໍເຈົ້າສາວທີ່ບ້ານຮ້າງ ກ່ອນຈະເຖິງແຕ່ງງານມື້ອື່ນນະ. ອ້າວ ກັບທັກທາຍສະບາຍດີເດີທຸກຄົນ. ມື້ນີ້ເຮົາກະກັບມາຢ້ຽມຢາມຕາມຂ່າວໝູ່ບ້ານ ຫຼືວ່າເພື່ອນສະໜິດນະ ຊິເປັນຄົນລຸ້ນດຽວກັນນະ ແຕ່ວ່າເຂົາເຈົ້າຊິແຕ່ງງານມື້ອື່ນນະ ແຕ່ວ່າພີ່ນ້ອງເຂົາກໍມາເມືອແຕ່ງງານຢູ່ບ້ານລ້າງນະ. ຄົມເຄີຍເຮັດ ປ່ອຍຄລິບຫຼາຍຄລິບເນາະ ຄລິບບ້ານລ້າງທຸກຄົນ. ກໍມື້ນີ້ກໍໄດ້ມີໂອກາດ ສ່ຽວຮັກສ່ຽວແພງເພິ່ນກຳລັງຊິແຕ່ງງານໄດ້ມື້ອື່ນນີ້. ນີ້ເຈົ້າບ່າວນີ້ ເອົາ ນີ້ໄປລະເນາະ ອາດຈະເປັນລຸ້ນດຽວກັນທຸກຄົນ. ຮີດຂອງຊົນເຜົ່າປະໂກະເຮົາກະເມືອແຕ່ງງານ ຖ້າບໍ່ໄດ້ແຕ່ງງານກໍຕ້ອງເມືອແຕ່ງງານທີ່ບ້ານລ້າງເດ້ເນາະ. ແທ້ຈິງກໍໝົດໝູ່ບ້ານນີ້ກໍຫຼາຍຄອບຄົວ. ແຊະບໍ່ຫາເລີຍ ແຍະແວລຍາເລີຍ ແຊະບໍ່ຫາ ແຍະແວລຍາເລີຍ. 70 ປາຍລະ 80 ໂອ້ 80 ປະມານ 80 ຄອບຄົວນະ ທັງໝົດ. ອັນນີ້ກໍຄືງານທີ່ເພິ່ນກະກຽມເນາະ ຣຽວເນາະເລີຍ ເບີຍແມ່ເອີຍ ກໍຊິມີເຫຼົ້ານະ ສິ່ງທີ່ຮີດຄອງປະເພນີເຮົາຂາດລືມບໍ່ໄດ້ ກໍຕ້ອງມີເຫຼົ້າເດີທຸກຄົນ ແລ້ວກໍມີນ້ຳຫວານ. ມື້ອື່ນເຮົາກໍຊິເບິ່ງນະ ປະມານເຊເຢີເລີຍມື້ອື່ນ ເອົາເພິ່ນເນາະ 1 ໂມງ ເຕາະຕັບເລີຍ ກູຢາ ຄັນເຕາະງ່າຍກໍງ່າຍຕິກະຫຼັງ ມາເຕາະຊຽດແຊນລະ ແຕ່ນຕິກະ ແຕ່ນຕຽນຕິກະ ແຊຕະຕາແຊ ເລິງເລິງໄອ້ປອກ ປະມານນັ້ນໄດ້ ເລິງນີ້ພວກວ່າເອົາປະ ເອົາ ມື້ອື່ນ 3 ລ້ານ. ໂອ້ໂຫ ມື້ອື່ນນີ້ເຂົາມາເຕັມລົດຮຸນໄດ ແຕ່ວ່າມື້ອື່ນເຮົາເບິ່ງບັນຍາກາດທຸກຄົນນະ. ອັນນີ້ແຫຼະ ເຈົ້າບ່າວມາລໍເຈົ້າສາວ. ໃຫ້ບຸບລະໄວ້ນັ້ນແຫຼະ ກູແມະ ກູແມະ ພວກເຮົາເດີ ປັນແຮໄວ້. ເອົາ ທຸກຄົນ ຄືເຮົາເວົ້າເດີ ເດືອກມາ ຕຸດອຍ 1 ໂມງປະນອຍ ໃຫ້ເສຍ ໃຫ້ເສຍປະນອຍ ເລື່ອງງ່າຍເລື່ອງຕິກະ. ນີ້ເນາະ ເຮືອນສ່ຽວຮັກສ່ຽວແພງນະ ກໍຖ້າຊິເອີ້ນກໍສ່ຽວວົງນະ ຊື່ວົງນະ ທີ່ເປັນທີ່ບ້ານຕຸງແຕງນະທຸກຄົນ ເມືອງຕາໂອ້ຍ ແຂວງສາລະວັນເຮົາເດີນະ. ຢ້ຳອີກວ່າບ້ານຕຸງແຕງ ເມືອງຕາໂອ້ຍ ແຂວງສາລະວັນ ເປັນຊົນເຜົ່າປະໂກະ. ອັນນີ້ກໍຈະເປັນສ່ຽວຮັກສ່ຽວແພງນະ ໜ້າຈະເປັນລຸ້ນດຽວກັນ ເຂົາເອີ້ນສ່ຽວກໍເປັນລຸ້ນດຽວໄດ໋ທຸກຄົນ. ແທ້ຈິງໃນໝູ່ບ້ານເຮົາຫຼາຍຄອບຄົວໄດ໋ເນາະ. ຝົນກຳລັງຕົກເມື່ອກີ້ນີ້ ພໍດີເຮົາກໍມາຫຼິ້ນ ມາທ່ຽວນະ ແລ້ວກໍໄດ້ມາຢາມເພິ່ນ ມື້ອື່ນກໍມາຫຼິ້ນນຳເພິ່ນອີກ ມາສາຍໃຫ້ທຸກຄົນເບິ່ງອີກເດີນະ. ນີ້ບໍ່ມີຄົນຢູ່ ຄືວ່າແຫຼະທຸກຄົນ ຖ້າຜູ້ໃດມາເຮັດຮີດຄອງວັດທະນະທຳ ກໍຕ້ອງກັບມາທີ່ບ້ານນີ້ ຫຼືວ່າບ້ານລ້າງເຮົານະ. ຮີດຄອງເພິ່ນຄືບັນພະບຸລຸດເພິ່ນປະ ກໍຄືຜີເນາະ ເພິ່ນລ້ຽງປະຢູ່ບ້ານນະ. ນີ້ເຂົາກໍຢູ່ເຮືອນນີ້ນະ. ນີ້ ອັນນີ້ກໍຈະເປັນມໍເຕີໄຊທີມງານເຮົາ. ນີ້ ສາຍໃຫ້ທຸກຄົນເບິ່ງອີກ ດູອີກນະ. ບາງທີທຸກຄົນກໍຊິວ່າບໍ່ແມ່ນບ້ານຮ້າງນະ ກໍແມ່ນຢູ່ ຄົນເວລາເຂົາກັບມາ ຫຼືວ່າມີຮີດມີງານອີ່ຫຍັງຕ່າງໆນະ ເຂົາກໍຕ້ອງເມືອເຮັດຮີດຢູ່ບ້ານຮ້າງນີ້ ເພາະວ່າເຂົາຍັງປະບັນພະບຸລຸດເຂົາຄືຜີເນາະ. ສາສະໜາເຮົາກະ ບ້ານເຮົາກະມາລ້ຽງຜີແບບຢູ່ເຮືອນປະມານນີ້ ເຮົາກະບໍ່ສາມາດຍ້າຍຜີເມືອບ້ານໄດ້ທຸກຄົນ ບ້ານໃໝ່ໄດ້ນະ ເຮົາກໍຕ້ອງປະໄວ້ທີ່ນີ້. ເຮົາກັບມາເບິ່ງກ່ອນໜ້ອຍໜຶ່ງ ທາງນີ້ ຫຼັງຝົນຕົກນະ ນີ້ປຽກເບິດທຸກຄົນເອີຍ. ພາບບັນຍາກາດກໍແລ້ງໆແດ່ຈັກໜ້ອຍເດີທຸກຄົນ. ຮີດຄອງປະເພນີຂອງຊົນເຜົ່າປະໂກະນີ້ ຖ້າແຕ່ງງານນະ ຖ້າໃຜແຕ່ງງານຕ້ອງມາລໍເຈົ້າສາວທີ່ບ້ານລ້າງ ກ່ອນຈະເຖິງງານແຕ່ງພຸ່ງນີ້ນະ ຫຼືວ່າມື້ອື່ນນີ້ນະທຸກຄົນ. ຕ້ອງລໍເຈົ້າສາວນະທີ່ບ້ານຮ້າງ. ແທ້ຈິງບ້ານໃໝ່ຄົມເຄີຍປ່ອຍໃຫ້ທຸກຄົນດູແລ້ວ ບ້ານໃໝ່ກໍຄືຫົວຂໍ້ກະຄຳຂໍຂອງ FC ນະ ທຳຕາມຄຳຂໍຂອງ FC ບ້ານໃໝ່ທີ່ເຄີຍອາໄສໃນບ້ານລ້າງ. ທຸກຄົນກໍສາມາດກັບໄປດູຄລິບບ້ານໃໝ່ຂອງໝູ່ບ້ານນີ້ນະ ສາມາດຍ້ອນຫຼັງໄດ້ທຸກຄົນ. ແຕ່ວ່າຕອນນີ້ຄົມກໍໄດ້ບັນທຶກ ແລະ ອັບເດດໃຫ້ທຸກຄົນດູຮີດຄອງຊົນເຜົ່າປະໂກະ ກະຖ້າໃຜຈະແຕ່ງງານຕ້ອງມາລໍເຈົ້າສາວທີ່ບ້ານຮ້າງ ກ່ອນຈະເຖິງແຕ່ງງານມື້ອື່ນນະ ຕ້ອງລໍຖ້າທີ່ບ້ານຮ້າງ. ມື້ອື່ນກະເຂົາຊິເຮັດງານ ຜົມກໍບໍ່ຊາບວ່າຄົນຈະມາເຍອະ ຫຼື ບໍ່ຫຼາຍປະມານນີ້ນະ ຈະມາມາກ ຫຼື ໄມ່ມາກກໍບໍ່ຮູ້ນະທຸກຄົນ ລອງດູທຸກຄົນ. ນີ້ຈະເປັນບ້ານຮ້າງ ຄົນບໍ່ຢູ່ກະຮົກເບິດເນາະ ນະ ແລ້ວກໍມີຫຍ້າເຕັມອັນນີ້ ແຕ່ວ່າງົວຄວາຍເພິ່ນແບບລ້ຽງທຳມະຊາດ ກໍງົວກໍຍັງມາກິນຫຍ້າທີ່ມັນປົ່ງອອກມາໃໝ່ທຸກຄົນ. ຍັງຂຽວງາມເລີຍນະ. ທາງນີ້ກໍຫຼາຍຫຼັງນະ ຄົມກໍບໍ່ຢາກສາຍໃຫ້ທຸກຄົນເບິ່ງແບບຈົນທົ່ວເບິດເດີນະ ເພາະວ່າເວລາມັນກໍຊິມືດແດ່ທຸກຄົນ ແລະ ອີກຢ່າງກໍຄົມກໍເຄີຍປ່ອຍຄລິບໃນບ້ານຮ້າງນະ ແລະກະ ແຕ່ວ່າກໍຄືຮີດທີ່ແປກທີ່ສຸດກໍຄື ຖ້າຜູ້ໃດຈະແຕ່ງງານກໍຕ້ອງມາແຕ່ງທີ່ບ້ານຮ້າງ ແລະກໍອີກຢ່າງກໍຄືຕ້ອງລໍເຈົ້າສາວທີ່ບ້ານຮ້າງກ່ອນ. ກໍເຕັມເບິດ ຫຍ້າຍັງຂຶ້ນເດ້ ທີນີ້ຄົນກໍໄມ່ຢູ່ແລ້ວເນາະ. ເບິ່ງແບບລວດເລັວໜ້ອຍໜຶ່ງນະທຸກຄົນ ຕ້ອງຂໍໂທດຂໍອະໄພນຳ FC ທຸກທ່ານນະ. ຕ້ອງໄປລວດເລັວນີ້ ຮົກເບິດເນາະ ຫຍ້າກໍຂຶ້ນເບິດແລ້ວ. ເອົາ ນີ້ ດູຊິ ບ້ານຮ້າງແລ້ວ ບ້ານໃໝ່ກໍໃຫຍ່ເນາະ ແຕ່ລະຫຼັງຄາເຮືອນ ຫຼືວ່າແຕ່ລະຄອບຄົວກໍໄມ່ທຳມະດາເດ້ເນາະ. ນີ້ເນາະ ເປັນປວກກິນເບິດແລ້ວ ບ້ານຮ້າງເຮົານີ້ເນາະ ຢູ່ຂ້າງໃນນະທຸກຄົນ. ຄືແລ້ວກໍຍັງຫຼາຍຄົນຈະຂໍນຳຄົມວ່າ ຢາກໃຫ້ໄປນອນທີ່ບ້ານລ້າງນະ. ດຽວແລ້ວເສັດງານຂອງຊົນເຜົ່າປະໂກະ ຫຼືວ່າງານແຕ່ງຂອງສ່ຽວວົງ ແລ້ວກໍຊິທຳຄລິບມານອນຜູ້ດຽວທີ່ບ້ານນີ້ນະ. ກໍລໍດູຈະເກີດອະໄລຂຶ້ນ ຖ້ານອນຄົນດຽວ. ຖ້ານອນສອງຄົນກໍບໍ່ວ່າເນາະ ອັນນີ້ນອນຜູ້ດຽວ. ນີ້ ໂອ້ ຈະເປັນບ້ານລັບແລອີກແຫ່ງໜຶ່ງນະທຸກຄົນ. ໂອ້ ລັບແລອີ່ຫຼີໄດ໋. ນີ້ ເຮືອນນີ້ເຂົາກໍອັດເບິດທຸກຄົນ. ບ້ານລັບແລອີ່ຫຼີ ຄືເສື້ອຜ້າໜ້າແພຂອງນີ້ກໍຊາວບ້ານເພິ່ນເວລາຍັງກັບມາເຮັດວຽກເຮັດງານ ມາຫາກິນຫາຢາກໃນບ້ານນີ້ກໍຕາກປະເສື້ອຜ້າເນາະ. ນີ້ ຊາວບ້ານເພິ່ງອອກມາເມື່ອກີ້ເນາະ ເຂົາເມືອແລ້ວ ເວລາກາງເວັນເຂົາກໍມາຫາກິນທີ່ບ້ານເຮົານະ. ແລ້ວກໍມາຫາກິນກໍພັກຜ່ອນ ຊາເມື່ອຍແລ້ວກໍກັບທີ່ບ້ານໃໝ່. ບ້ານໃໝ່ກໍໃຫຍ່ອະລັງການ ມາບ້ານເກົ່າກໍໃຫຍ່ຄືເກົ່າ. ນີ້ ຫຼາຍຄອບຄົວ ເຫັນບໍ່ ຊາວບ້ານເຂົາ ຄືຜູ້ນີ້ເຂົາເຈົ້າຊິກຽມງານຂອງສ່ຽວວົງເນາະ ເຂົາຊິລໍຮັບເຈົ້າສາວນະ ທີ່ບ້ານຮ້າງ. ຫຼາຍຄົນກໍຊິຖາມວ່າເປັນຫຍັງຄືບໍ່ແຕ່ງງານທີ່ບ້ານໃໝ່ດີກວ່ານະ ກໍບໍ່ຊາບເໝືອນກັນ ເພາະວ່າຮີດຄອງຊົນເຜົ່າປະໂກະກໍເຊື່ອຖືຜີເນາະ ຜີບັນພະບຸລຸດຍະຍໍພໍ່ແມ່ເຂົາ ກໍຕ້ອງທຳຕາມຮີດຄອງວັດທະນະທຳ ຕ້ອງໄດ້ລໍທີ່ບ້ານລ້າງເນາະ. ແລ້ວກະຍິ່ງກວ່ານັ້ນອີກກໍຄື ທຸກຄົນ ຍິ່ງໜັກກວ່ານັ້ນອີກກໍເມື່ອແຕ່ງງານແລ້ວ ທຸກຄົນຢາກຮູ້ໄໝ ເມື່ອຊົນເຜົ່າປະໂກະແຕ່ງງານແລ້ວ ຕ້ອງນອນທີ່ບ້ານລ້າງນີ້ ສອງຜົວເມຍສອງຄົນ 1 ອາທິດ ຫຼື 1 ສັບປະດານະ. ວ້າວ ເມື່ອແຕ່ງງານແລ້ວໃໝ່ໆນະ ແຕ່ງເມື່ອເນີ້ຍ ວັນເນີ້ຍ ຕ້ອງໄດ້ນອນທີ່ບ້ານລ້າງ 1 ສັບປະດາ ແລ້ວສາມາດກັບເມືອບ້ານໃໝ່ໄດ້. ຖ້າແມ່ນຊັ້ນກໍ ຜິດອີກ ຄະລຳອີກນະ ຄະລຳກໍຄືວ່າຜິດຮີດອີກນະ. ນີ້ຄືຮີດຂອງວັດທະນະທຳຊົນເຜົ່າປະໂກະນະ ແຕ່ວ່າຄົນຊົນເຜົ່າກະໂດກະບໍ່ແມ່ນແບບນັ້ນນະທຸກຄົນ ກະຊິບໍ່ຄືອີກແບບນັ້ນນະ. ແຕ່ລະບ້ານແມ່ນຢູ່ຊົນເຜົ່າດຽວ ແຕ່ລະບ້ານກະບາງທີກະຮີດກະຕ່າງໄດ໋ເນາະ ການເຊື່ອຖືຜີຄືກັນ ແຕ່ວ່າຮີດກະຕ່າງເດ້ທຸກຄົນ. ເຮືອນໃຫຍ່ອະລັງການສຸດເລີຍ ໂອ້ໂທ້ ສຸດຍອດເລີຍທຸກຄົນ. ເສຍດາຍເຮືອນເດ້ ເສຍດາຍໄມ້ ເສຍດາຍດິນດອນຕອນຫຍ້າ. ເຂດນີ້ປ່າໄມ້ອຸດົມສົມບູນ ຢູ່ທ່າມກາງທຳມະຊາດ ພູຜາປ່າໄມ້ ນົກໜູ ປູປາຫຍັງເຍອະແຍະເຮັດນີ້ນະ. ແຕ່ວ່າສາເຫດທີ່ເພິ່ນຍ້າຍກະຄົງໄດ້ຄຳຕອບເດ້ທຸກຄົນ. ສາເຫດທີ່ໝູ່ບ້ານນີ້ຍ້າຍເບິດກະຕ້ອງໄດ້ຍ້າຍ ເພາະວ່າຄົນຕາຍດຸໆໃນໝູ່ບ້ານເຮົານະ ຕາຍດຸໆກໍຕ້ອງໄດ້ຍ້າຍ ຖ້າໄມ່งั้ນກໍຕາຍຕະຫຼອດ. ຍ້າຍໄປຢູ່ບ້ານໃໝ່ເນາະ ໄປຢູ່ບ້ານໃໝ່ກະ ເຂົາຢູ່ໄດ້ນານກວ່າປະມານ 2-3 ປີແລ້ວນະທຸກຄົນ ທີ່ບ້ານໃໝ່ ຊາວບ້ານເຂົາຍ້າຍມາຢູ່ຫັ້ນ. ມາຊົມກ່ອນຈະເຖິງແຕ່ງງານມື້ອື່ນ ມື້ອື່ນຊິມີງານນະທຸກຄົນ ຫຼືວ່າພຸ່ງນີ້ມີງານນະ ງານແຕ່ງຂອງຊົນເຜົ່າປະໂກະ ຫຼືວ່າງານແຕ່ງຂອງສ່ຽວວົງເນາະ. ໂອ້ ມີຜົນລະປູກອີ່ຫຍັງຕ່າງໆ ກໍຍັງເຍອະແຍະນະ ບໍ່ວ່າແຕ່ມັງກອນນະທຸກຄົນ ແລະ ໝາກພ້າວເນາະ. ນີ້ຕົ້ນໝາກພ້າວເຍອະແຍະເລີຍ ເຕັມປຽບຢູ່ ໝາກມີ່ ໝາກມ່ວງ ໝາກຫຍັງນະ. ມື້ນີ້ກໍມາສອງສອງເດີ ອັນນັ້ນກໍບ່າວຈາງລາວໄຕ ທຸກຄົນສາມາດໄປໃຫ້ກຳລັງໃຈເພິ່ນໄດ້ນະ ບ່າວຈາງລາວໄຕນະ. ນີ້ ແລ້ວກໍນະ ພີ່ນ້ອງເຂົາຢູ່ນີ້ເນາະ ພີ່ນ້ອງຂອງສ່ຽວວົງນີ້ຈະແຕ່ງງານມື້ອື່ນ ເຂົາຕ້ອງລໍ ກະມາລໍນີ້ບໍ່ແມ່ນວ່າໝົດໝູ່ບ້ານເລີຍ ມີແຕ່ພີ່ນ້ອງເຂົາ ຄອບຄົວໜຶ່ງສອງຄອບຄົວເບາະ ຕ້ອງລໍຖ້າຮັບເຈົ້າບ່າວ ແລະກະເຈົ້າສາວ ແລະມື້ອື່ນກະເຂົາມາເດ້. ເຈົ້າສາວກໍຄືທາງສາລະວັນພຸ້ນແຫຼະ ເມືອງສາລະວັນພຸ້ນແຫຼະ ບ້ານຫ້ວຍລາດນະ ມາເອົາຜົວຢູ່ບ້ານນີ້. ກຳລັງລໍຖ້າມື້ອື່ນເດ້ທຸກຄົນນະ. ບ້ານເຂົາເຈົ້າກໍໃຫຍ່ອະລັງການເລີຍທຸກຄົນເອີຍ. ໂອ້ໂຫ ນີ້ ໄມ່ຕ້ອງກົວນະທຸກຄົນ ກໍຊິມີນົກປີດ ນົກອັນນະ ກະຈາບບໍ ນົກອີ່ຫຍັງ ນີ້ ຊາວບ້ານກໍອະນາໄມເນາະ ຕອນທີ່ຄົນບໍ່ຢູ່ກໍມີ ມັນຮົກເບິດ ແລ້ວກໍເຂົາອະນາໄມຕັດໄມ້ອີ່ຫຍັງຕ່າງໆນະທຸກຄົນ. ນີ້ ເຮືອນຍັງຫຼັງງາມໆໄດ໋ເນາະ. ໂອ້ໂຫ ມີແມງເຜິ້ງມາຕອມເສື້ອຊາວບ້ານ. ສົງໄສໜ້າຈະມີເຜິ້ງຢູ່ຂ້າງໃນນະທຸກຄົນເນາະ ແຕ່ເຮົາບໍ່ສາມາດຈະຂຶ້ນໄດ້ ເພາະວ່າຄະລຳເນາະ ຜິດຜີເຂົາ. ໂອ້ໂຫ ຫຼາຍຄົນກໍຢາກເບິ່ງຂ້າງໃນເຮືອນວ່າເປັນຈັ່ງໃດ ແລ້ວກໍຢາກຂຶ້ນເບິ່ງ ກໍຂຶ້ນບໍ່ໄດ້ທຸກຄົນ ຄະລຳເນາະ. ແຕ່ວ່າເຮົາເລາະໄປເລາະມາຈັ່ງຊີ້ໄດ້ນະ ໄມ່ເປັນໄລ. ແລະຢ່າຈໍຈ້ະ ຢ່າບິຫຼັງ ເອົາ ນີ້ ເຂົາຊິນອນຢູ່ນີ້ລະເນາະ. ໂອ້ ຟ້າຮ້ອງທຸກຄົນ ຝົນຈະຕົກນະ ຝົນກະກຽມຈະຕົກ ຟ້າຮ້ອງແລ້ວ. ນີ້ ຈຸດທົ່ວມາເລີຍທຸກຄົນເນາະ ຊາວບ້ານເຮົານີ້ ກໍປະມານນີ້ນະທຸກຄົນ ໄມ່ມີອະໄລມາກມາຍ. ກໍຄືເຈົ້າບ່າວເລາະເຈົ້າສາວກໍເຮືອນຫຼັງນັ້ນນະ. ໂອ້ໂຫ ແປກມາກງານເນີ້ຍ. ປົກກະຕິກະທາງໃນເມືອງກໍຈະແຕ່ງງານບ່ອນດີໆເນາະ ໃຫ້ກຽດແບບມັນມີກຽດປະມານນີ້ນະ ບ່ອນມີກຽດ ບ່ອນຖ່າຍຮູບ ບ່ອນຫຼູຫຼານະ ປະມານເນີ້ຍ. ການແຕ່ງງານບໍ່ນະ ມີການໂຍນດອກໄມ້ປະມານນີ້ທຸກຄົນ. ແຕ່ວ່າທີ່ຊົນເຜົ່າປາໂກະກໍຄືຕ້ອງມາແຕ່ງທີ່ບ້ານລ້າງ. ໂອ້ ມັງກອນສວຍມາກທຸກຄົນ. ແຕ່ລະເຮືອນກໍໄມ່ທຳມະດານະເນາະ. ນີ້ກໍບ່ອນເກັບໂລງສົບຂອງຊາວບ້ານຕອນທີ່ເຂົາເຈົ້າຢູ່ນະ. ກະໂລງສົບແບບມີຄົນເຖົ້າຄົນແກ່ ບໍ່ວ່າຍິງຫຼືຊາຍ ເຂົາກະທຳໄວ້ນະ ກຽມໄວ້ ແບບໂລງສົບຂອງຊົນເຜົ່າເນາະ. ດຽວງານຂອງສ່ຽວວົງເສັດແລ້ວ ແລ້ວຜົມຈະມານອນ ບາງທີຈະມານອນກາງບ້ານ ແຕ່ຕ້ອງຖາມລະອຽດຊາວບ້ານວ່າ ລາວຈະມານອນກາງບ້ານໄດ້ໄໝ? ແຕ່ວ່າຂຶ້ນນອນຂ້າງບົນໄມ່ໄດ້ນະທຸກຄົນ ຜິດ. ແຕ່ວ່ານອນນອກບ້ານກະເຄີຍຖາມຢູ່ໄດ້ ແຕ່ວ່າໄມ່ຊາບວ່ານອນຢູ່ກາງແບບເນີ້ຍ ມັນຈະໄດ້ຫຼືໄມ່ໄດ້ ຍັງໄມ່ຊາບ. ດຽວຈະຖາມອີກເຂົາເທື່ອໜຶ່ງ ແລ້ວຊິມານອນຜູ້ດຽວ ມາທ້າທາຍ ເອົາຄລິບດີໆໃຫ້ທຸກຄົນດູ. ເຮືອນຫຼັງນີ້ກະໜ້າຈະຄົນມາຕະຫຼອດເນາະ ເປີດໄວ້ ໝາຍຄວາມວ່າເຂົາມາຕະຫຼອດ ກໍມາເຮັດວຽກເຮັດງານ ກໍມາພັກຜ່ອນທີ່ບ້ານລ້າງນີ້ເນາະ. ໂອ້ໂຫ ສຸດຍອດມາກບ້ານເນີ້ຍ. ໂອ້ ຟ້າຮ້ອງເນາະ ຟ້າກຳລັງຕົກພໍດີນະ. ເອີຍ ຝົນກຳລັງຕົກ ແມ່ນຟ້າຕົກ. ໂອ້ຍ ຢ່າງເงี้ຍແລ້ວ ຊົນເຜົ່າເວົ້າພາສາລາວນະທຸກຄົນ ຕ້ອງຂໍໂທດຂໍອະໄພ ທີ່ຄົມປາກເວົ້າໄດ້ສ່ຳເນີ້ຍ ກໍ ໂອ້ຍ ກະດີໃຈສຸດທີ່ເວົ້າພາສາລາວໄດ້ສ່ຳນີ້ນະທຸກຄົນນະ. ຖ້າຊິໃຫ້ແບບຄົນລາວລຸ່ມແທ້ໆມາເວົ້າພາສາຄົມກະ ໂອ້ ໜ້າຈະໄມ່ໄດ້ເລີຍ. ບ່ອນນີ້ກໍເປັນບ່ອນຊາວບ້ານເພິ່ນເກັບຟືນເກັບອະໄລວະ ບ່ອນເຂົາຕີມີດຕີພ້ານະທຸກຄົນ ຕອນທີ່ຊາວບ້ານເຂົາຍັງຢູ່. ຄືວ່າແຫຼະ ສາດທີ່ເພິ່ນຕາກໄວ້ກະ ເວລາກາງວັນນະ ເພິ່ນກັບມາແບບໄປເຮັດວຽກ ໄປໄຮ່ໄປສວນ ມາຫາກິນຫາຢາກໃນບ້ານນີ້ ກໍເພິ່ນກໍຕາກໄວ້ນະ ມາພັກຜ່ອນ. ແຕ່ວ່າຊິຖາມວ່າຢູ່ເບິດບໍ່? ໄມ່ນະ ກໍຈະໄປຢູ່ບ້ານໃໝ່ພຸ້ນ. ແຕ່ເລື່ອງຮີດເລື່ອງຄອງອີ່ຫຍັງ ເຂົາກໍຕ້ອງກັບມາທຳຮີດຢູ່ທີ່ນີ້ເໝືອນເດີມນະ. ເອົາ ເຮືອນຫຼັງເນີ້ຍ ສ່ຽວວົງຈະລໍມື້ອື່ນນະ ລໍມື້ອື່ນ ຫຼືວ່າລໍພຸ່ງນີ້ມີງານ ເຮົາຈະດູນະ. ລາວກໍບືນລົດຄັນນີ້ນະທຸກຄົນ. ນີ້ຈະເປັນລົດຂອງພີ່ອ້າຍນະ ຢືມມາ ແຕ່ຈິງຄົມກໍໄມ່ມີມໍເຕີໄຊ ມີມໍເຕີໄຊຂອງພີ່ອ້າຍຢູ່ບ້ານ. ດຽວຈະຂຶ້ນດູອີກທີນະ ທີ່ບ້ານ. ໂອ້ ເປັບຊີ ນີ້ ນ້ຳເປັບຊີຈະຕຽມມື້ອື່ນນະທຸກຄົນ. ຈະຕຽມງານມື້ອື່ນ ງານແຕ່ງ ງານແຕ່ງຂອງສ່ຽວວົງ. ນີ້ນ້ອງຊາຍ ນ້ອງຊາຍເພິ່ນ. ໄປ ເຮົາໄປອາບນ້ຳກັນ. ໄປ ດະວ່າ ນີ້ ຄັນວ່ານະຍາດະຍາບິ. ເອົາ ທຸກຄົນ ໃນຄລິບນີ້ກໍໄມ່ມີອະໄລມາກມາຍນະທຸກຄົນ. ລໍຖ້າງານມື້ອື່ນນະ ພຸ່ງນີ້ນະ ຈະມີງານແຕ່ງຂອງສ່ຽວນີ້ນະເນາະ. ແລະສຳລັບຄລິບນີ້ກໍຂໍຈົບພຽງເທົ່ານີ້ນະ ສຳລັບການເບິ່ງອັນນ່າ ເຈົ້າບ່າວລໍເຈົ້າສາວທີ່ບ້ານຮ້າງ ກ່ອນຈະເຖິງງານແຕ່ງພรุ่ງນີ້ນະ. ກໍຂໍຈົບພຽງເທົ່ານີ້ເດີທຸກຄົນ ບາຍບາຍ ລໍຄລິບພรุ่ງນີ້ນະ.